ये रमी जी का सूट डाउन है यानी तू ये सूट डाउन चाहिए अफीगा बाले सुरो फयागा प्योला चले आज अगर प्रार्थना के उत्तर का ऊपर में सब बताइला दिने चलो चमारो डे ऑप्शन सी डाई का एमा सूट डाउन जा रे आज हमने के घरे प्रार्थना करेंगे जा अते नो मा सूट डाउन जा रे कलेसिया में प्रार्थना करेंगे यानी खाला चलो रो औसुफा भी सूट डाउन जा रे हमने के ग्रुप बना के प्रार्थना करेंगे जब मैं चलो रो सूट डाउन चाहिएगा याद है कोशियला हमने के जब प्रार्थना करते हैं जब हमें उत्तर मिला था ऐसे ने पत्ते भी फयाद के माले बाप योदले ओकरा से परमेश्वर हमने से का कहता तो चूरेगा सूरो डाउन रे फयाद के चीगा अपने यामला मती बु पतने आदमी पर प्रार्थना करता लेकिन भगवान गिरी आवता उत्तर के लेके तो चूरेगा सूट डाउन रे एडी ने पत्ते भी फयाद के बाप यो मले तू मती बु और वो आदमी प्रार्थना करता लेकिन ओ पेनो का कहीं नहीं लिखे जानता हमें जैसा रे मां अकाउंट संदो चंबा जो खुशी है लेकिन बाइबल में निमन एगो कहत बा यिर्मी तो यिर्मया 30:3 अरे दिने जैसा रे मां दिने चलो सने स्कूल माला द चेंशी रे दिया को टेलीफोन सुरे नामे रे बिठारा छे आसन स्कूल में भजन बा ओकर नाम फोन फयाद के ने तेन सगा प्यो चाहिए ने यिर्मी तो को खोबा अगर परमेश्वर की बात करना चाहता रहनु त यिर्मया 30:3 के कह येने जो या को प्यार ने सगा प्यो ने सो दी लो कोले nga को खोलो nga तू मेरे फयाद का प्यो रा दे ऐसे बात करता तो भगवान का कहता है कि हमें पुकारा हम सुनता है येगा यीशु क्रिस्ट को मिमी कहते पंशन पे लखन योंची बीबी सोए मिमी ये अतदा रे मा सूट डाउन चेन सो दो अयाशी को चिया मा दे आज तो भगवान यीशु प्रभु के नो अपन जीवन में उद्धार करता विश्वास कर लेला तो तारा में नो प्रार्थना रह चाहिए यानी सूट डाउन जे मशी रे क्रियन ने का अति वे आज जगह में प्रार्थना नहीं के नो मरल यानी यीशु को योंची रे आज ये तो के विश्वास कर प्या जाऊं तदे कलेसिया आता है हला चनो रो सीजन ने मा पावन जा रे ए जब होता वो मैं भाग लेता ओ अनायोगा जिंजे ने पावन ने रोग चंगा करे वाला ओ सीजन ने मा पावन ने डी सीजन ने मा पावन जा रे और किसी में हमने के भाग ले नहीं जा तब मैं अतता माई साया ची ले के अकामा सूट डाउन जे मशी जाऊ आज जीवन में देखला पे तारा में प्रार्थना नहीं थे यानी तीन सूट डाउन या में आज तू प्रार्थना करे बात यानी तीन तियाउ थे फया ने सखा प्यो या में आज तारे अकेले भगवान से बात करे सूट डाउन जे सोला फया ने सखा प्यो जे प्रार्थना का हो के परमेश्वर से बात करी यानी ते मसूट डाउन ये फया का भलो पे में रहते हो आज तू प्रार्थना कर ना करबो तो भगवान कैसे ऑफ कोर्स फया के ते नलौदा को ने फया दे भगवान तारे हृदय के देखो तरन ते मटाऊ मी का बेती दो मो फया दे तू नहीं के मंगला तब वहीं से जाना तरन ते लो अदा को तू ती दे तार का को मी बाबू ते जाना ते को ने ताऊ मो लो अदे लेकिन तार मांगे के जरूरी ते को ने ले ताऊ सब मो लो अदे तार अपने से नु मांगे के ते को ने फया ने सखा प्यो मो लो अदे तू खुद नु भगवान से बात करे के ते जरूरी को ने फया ने सखा म प्यो है तू खुद भगवान से बात ना करबो फया के गते को भलो भी पी नहीं मने तारे के भगवान कैसे उत्तर दिया यानी लोका दे मा मुई पे नमते महबू आज दुनिया में पैसे ना हो चनो ये सी सही ने औसाले बे महबू हमने में सामान माल कीमती सामान ये सब ना हो यानी लोका मा चनो ये पिnya यिरी का नमते महबू आज दुनिया में हमने के जानते हैं हमने के ये अधिकार ते अतर दारे मा ये चीजों नो अया प्यो बासो फयाद के ने तेने सगा प्यो चे में आता जीवन में का जरूरी बा भगवान से बात कई ते फयाद ने सगा प्यो रे अखा महा तो भगवान से बात करो तब फयाद के शिगा अपसे शिगे भगवान फिर से उत्तर बा देखा नहीं ने तिन छे नारे या का धागा नाटो को असेंपली में काउने या चीची बे उठे बे में कबो तू जानता रह कि हमने का निमन बा बड़ चका बा तमे फयाद का थे थाना थे तो न नेरे या को तिन को पे को तुमा संदेश रे लेकिन भगवान का करेलन के तू सोच ले बार ओकरो से बढ़ दे जान हालेलुया आमीन हालेलुया आमीन हालेलुया आमीन या हमारो बहुची बासी दिने यिर्मी तो का चनो को प्यो रे तेन टाउन लो ना को खोलो ना ठू में आज ये में या 3 का कहता है कि तू मांगो हम तारा के दे यानी योची तू फिर ले ने ते भाजम फया को मकोरा ले आज तू विश्वासी हो के काहे भगवान के लेके पुकारा यानी फया को खोबो फया को तौसा को लो अदे ते तारे मा आज भगवान के पुकारे के तार जीवन में जरूरी ते है सही थे नहीं मलो ने तार जैसे मन करता उसे मत सही थे नहीं मतवाने जैसे मन करता उसे मत फया ने सका प्यो भगवान से बात करो फया को खो भगवान के पुकारा फया ने अटू द्वाबो ये चीज है भगवान के साथे चले हालेलुया हालेलुया आमीन या हमारो बहुची बासी
ဒီနေ့ချစ်တော်ညီကောင်မများအင်တာနက်မှာကျွန်တော်ဇလန်လေးတစ်ပုဒ်ကိုဖတ်ပြီးတယ် आज प्यारे भाई बहनों को कहानी पढ़ ले बने फोन में ယနေ့ဒီနေ့မှာဟာလာကောင်းလေးတယောက်ကရှိတယ် एक समय में वो लड़का रहे အဲ့ကောင်းလေးကအိမ်ရှိမှာထိုင်နေတယ် वो क्या करता रहा घर के आगे बैठा रहे အဲ့ဒီအချိန်မှာသူ့ရဲ့တငယ်ချင်းတယောက်ကစပိန်စီးသွားတယ် वही घड़ी ऊपर से हाथ एगो साइकिल हाथ के အဲ့စ लेके ပိန် गई। ကိုကြည့်ပြီးတော့မှဟဲငါဒီစပိန်ကိုလိုချင်လိုက်တာ वो साइकिल के देख के कहता रहा कि हमरो ले ပါစက်ကမပြောဘူးရင်ထဲမှာလိုချင်နေတယ် मुंह से ना कहला लेकिन भीतर ले के मन ကဲ बाबा နောက်တစ်နေ့သူစော့နေတဲ့အချိန်မှာ और एक दिन खेलत रहे था အဲ့သူ့တငယ်ချင်းကသူ့တငယ်ချင်းရဲ့အဖေကသူ့ကိုကောင်းရိုက်တဲ့အတန်လေးဝယ်ပေးတယ် ओकर सहाती के ओकर बाऊ नु खेले खातिर एगो किन के देला အဲ့တော့အဲ့ဒီတငယ်သူ့တငယ်ချင်းကသူ့ရှိမှလာပြီးကောင်းရိုက်ပြတယ် वो सहाती का पहले से ओकर आगवा आके वो သူကြည့်လိုက်တယ် देखला ဟဲလိုချင်လိုက်တာ ले के मन करता ဆိုတော့နောက်တစ်ရက်မှာ फिर दूसरा का दिन ယနေ့သူ့အမေဈေးခိုင်းလို့ဈေးကိုသွားနေတယ် ओकर माई कहलक बाजार जाए के त बाजारे गई သူ့တငယ်ချင်းနောက်တစ်ယောက်ရဲ့အဖေကဘာလုပ်လဲဆိုတဲ့အခါမှာသူ့သားကိုကားပေါ်မှာတင်ပြီးတော့မှကားမောင်းပြီးခေါ်သွားနေတယ် ओकर सहाती के बाऊ का गइलस के वो ओकरा के बैठा के मोटर से लेके ဟာငါလမ်းလျှောက်ပြီးသွားနေရတာမတငါအဖေလည်းအဲ့လိုမျိုးကားနဲ့ခေါ်သွားရင်ကောင်းမှာပဲလို့ရင်ထဲမှာသူတွေးတယ် वो का सोचत रहे कि ओकर हमरो बाऊ नु मोटर लेके जैता त कता निक रही ဒီလိုနဲ့ပဲအရာရာတိုင်းမှာသူထင်မဲ့ထင်နေတယ်သူရင်ထဲသူပါဇက်ကဖြစ်နေတဲ့အရာတွေမတောင်းလျှောက်ဘူးတဲ့ हर देखता नु त मन में खाली अपन सोचता अपने से नहीं मानो ဆိုတော့တနေ့မှာသူကြောင်းသွားနေတဲ့အခါမှာ एक दिन जब स्कूल गई था ယနေ့သူကားကလာပြီးတော့မှပုတ်တိုက်သွားတာပုတ်တိုက်လိုက်တာမဟုတ်ပုတ်တိုက်လိုက်တာဖြစ်တယ် मोटर आके ओकरा के तन में नीचे के गई အဲ့ဒီအချိန်မှာနည်းနည်းလေးထိပြီးတော့ဒဏ်ရပြီးဆေးရုံရောက်သွားတယ် ओकर तन में ला के हॉस्पिटल में पहुंच गई အဲ့ဒီအချိန်မှာသူကခန္ဓာကိုယ်ကဆေးရုံမှာရှိတယ် ओकर शरीर हॉस्पिटल में बा ဝိညာဉ်ကဘုရားရှင်ရှိရောက်သွားတယ် ओकर आत्मा भगवान भी चल အပေါ်လဲရောက်ဟော ऊपर चल गई था ယနေ့သူအရှိကနေတကားမှာဥပိတ္တရဆောင်းနေတယ် वो आगे कमारी भीरी नु ဥပိတ္တရနော်ဥပိတ္တရ पतरस उजे उगड़त ဥ रहे ပိတ္တမဥပိတ္တရထောင်းကဝါမှာဆောင်းနေတယ် पतरस उजे उगड़त रहे ဥပိတ္တရ अब पतरस အဲ့နဲ့ကျမ်းစာထဲမှာသူပြောတာသူတိတော့ဥပိတ္တရပေါ့နေကောင်းလားဥပိတ္တရကောင်းလေးကနှုတ်ဆက်လိုက်တယ် बाइबल में पढ़ ले तो जानता अगर पूछलस के हे पतरस तार तबियत နာ कैसे ဥ बा ပိတ္တရကသူကောင်းနေဆိုတကားဖွင့်ပေးလိုက်တယ် वो कहलस के हन्नी के बन्नी के အဲ့နဲ့သူအထဲထဲဝင်တော့ကောင်းကင်တမန်ကသူ့ကိုခေါ်သွားနေတယ် वो भीतर हल्ला तो स्वर्गदूत ओकरा के लिया बोला ညနေခေါ်သွားတဲ့အခါမှာသူသွားနေတဲ့လမ်းကိုညာဘက်कोကြည့်လိုက်တဲ့အခါမှာ जब लेके जात रहे सन तो दहिना और देख लेला था ညနေဆိုင်းဘုတ်တွေတွေ့ရတာဖြစ်တယ် वो जानू एगो နော်အဲ့ဆိုင်းဘုတ်တွေကအဲ့မှာသူတို့နာမည်တွေနဲ့ဆိုင်းဘုတ်တွေရှိတယ် वो जो नाम लिखा रहे အဲ့မှာဆိုင်းဘုတ်တွေပါတော့အဲ့နဲ့သူမေးတယ်ကောင်းကင်တမန်ကိုဦးကောင်းကင်တမန်ဒီနာမည်တွေနဲ့ဆိုင်းဘုတ်တွေကပါတယ်လေ वो पूछलस के हे स्वर्गदूत ये सब नाम का है အဲ့ကောင်းကင်တမန်ကပြောတယ်သူတို့နာမည်နဲ့သူတို့အခန်းတွေရှိပါတယ်သား ओकनी के नाम से ओकनी के कमरा बा အဲ့ဒါသူတို့နာမည်နဲ့သူတို့အခန်းတွေရှိတယ် ओकनी के नाम से कमरा बा ဟုတ်တယ်သူတို့ကိုအတွက်ကိုဖျားသခင်ပြင်ဆင်ပေးထားတဲ့ပစ္စည်းတွေသူတို့အတွက်ကိုထားထားတဲ့ဟာတွေကိုထားပေးတာဖြစ်တယ် ओकनी खातिर भगवान जन तैयारी कइले बारो सामान वो सब धइले बारो အဲ့နဲ့သူကောင်းလေးကတကောင်းထဲမှာတွေးလိုက်တယ်တွေးပြီးတော့ဟာဦးကောင်းကင်တမန်အဲ့ဒါကျွန်တော်နာမည်နဲ့အခန်းရှိတာဗော तो कहलस के हे स्वर्गदूत हमरो नाम से ရှိတာဗောတာရဲ့တာနာမည်နဲ့အခန်းရှိတယ် कहता के हां तोरो खातिर बा တာကြည့်ပြစေ हम देखो အဲ့နဲ့ကောင်းကင်တမန်ကသူ့ကိုခေါ်သွားပြီးတော့တော့ပြတယ် तब स्वर्गदूत ओकरा के लिया के जाके တော့ပြတဲ့အခါမှာသူ့နာမည်ကြီးနဲ့အခန်းတစ်ခန်းတွေ့တယ် ओकर नाम से एगो कमरा သူ लगा အရင်ပြောသွားတယ် बहुत खुशी भइला ဟာကောင်းကင်နိုင်ငံမှာသူ့နာမည်နဲ့အခန်းတစ်ခန်းရှိတယ် वो बहुत खुशी हो သူ गेल အရင်ပြောသွားတယ် वो बहुत खुश भइला အဲ့နဲ့သူကဘာလုပ်လဲဆိုတဲ့အခါမှာဒီခန်းလေးဖွင့်ပေးပါလားဖွင့်ပြပါလား ये कमरा खोल के दिखाओ ना ဆိုတော့အခန်းတကားဖွင့်လိုက်တဲ့အခါမှာ कवाड़ी खोल देलस त လောကမှာသူနေတဲ့အခါမှာ दुनिया में जब रहल त ယနေ့သူရင်ထဲမှာတောင်းတနေတဲ့အရာတွေအားလုံးကအဲ့ဒီထဲမှာရှိနေတယ် उ मन में जन मांगत रहे उ सब ओकर သူလိုချင်တဲ့စပိန်ကလည်းအဲ့ဒီထဲမှာရှိနေတယ် उ जन चाहत रहे साइकिल वो ယနေ့သူလိုချင်တဲ့ခေါက်တန်ကလည်းအဲ့ဒီထဲမှာရှိနေတယ် जन लेक मन करत रहे तो नु ယနေ့သူ့ဘက်ကိုပြင်ဆင်ပေးမယ်ကားလည်းအဲ့ဒီထဲမှာရှိနေတယ်သူ့အဖေကို उ
में အများကြီးပဲသူတောင်းထားနေတဲ့အရာတွေအကုန်လုံးအဲ့ထဲမှာရှိနေတယ် बहुत में समान रहे အဲ့နဲ့သူအရက်ရှော့ဖြစ်သွားတယ် वो बहुत एकदम ही တစ်ဖက်ကလည်းအရက်ဝမ်းနေသွားတယ် और एक तरफ से बहुत ဒီမှာနေကုန်ရှိနေတယ်ကျွန်တော်ကျတော့အောက်မှာမရဘူး ये में डोबले बा लेकिन नीचे को ना အဲ့ मिला နဲ့သူပြန်ထွက်လာတော့သူ့မှာမေးခွန်းတွေများစွာရှိတယ်သူထဲမှာ जब निकल के आए तो ओकरा में အဲ့နဲ့သူ बहुत တော်နဲ့သူသွားတယ် हाली हाली गोई ယေရှုဘုရားရှိရောက်တဲ့အခါမှာ यीशु प्रभु के पास बोल तो ယေရှုကဒါလေး बेटा မင်းဘာလာလောက်တာ ते का करे ले हा မသိဘူးကျွန်တော်ရောက်လာတယ် लेके जान तनी हम ဒါပေမဲ့ကျွန်တော်ပြောစရာရှိတယ် हम कहे के बात बा ကျွန်တော်နာမည်နဲ့အခန်းရှိပြီးကျွန်တော်မှာအဲ့ဒီမှာရှိနေတဲ့အရာတွေအများကြီးရှိနေတယ်ကျွန်တော်တောင်းတတဲ့အရာကျွန်တော်ဘာကြောင့်မရတာလဲ हम नाम से कमरा बा लेकिन वो सामान हमर काहे ना मिलल အဲ့နဲ့ယေရှုဘုရားပြောတယ် तब यीशु प्रभु कहलन အဲ့မှာမင်းရင်ထဲမှာရှိနေတဲ့အရာပစ္စည်းတွေအားလုံးမင်းကိုပေးဖို့အစက်သက်ရှိပြီလား तार जन हृदय में रहे तो उनको सामान नु सब दे खातिर तैयारी रहे ဘုရားသာမင်းနဲ့ပတ်သက်တဲ့အရာတွေအကုန်ရှိပြီသား तारा के दे वाला सब सामान မင်းကငါရဲ့သားလေးဖြစ်တယ် तू हमार बेटा हो ငါကမင်းအဖေဖြစ်တယ် हम तार ကောင်းကင်ဘုရားအရှင်ဘုရားဖြစ်တယ် स्वर्ग में के परमेश्वर है အဲ့တော့မင်းကငါပေးဖို့အစက်သက်ရှိတယ် हम तार के दे खातिर तो ဒါပေမဲ့ तैयारी မ रहे င်းဘယ်တော့မှမတောင်းဘူး लेकिन तू कबो ना मंगला မင်းဘယ်တော့မှနှုတ်ကိုဖွင့်ပြီးမတောင်းဘူး तू अपन मुंह खोल के कबो မင်းဘုရားကြောင့်တတ်တယ်မလား तू कले से जाता ဘုရားကြောင့်မှလည်းမတောင်းဘူး कले से में ना အိမ်မှာ मंगला ဆုတောင်းတဲ့အခါမှာလည်းမတောင်းဘူး घर प्रार्थना कर रहा မင်းလမ်းမှာသွားလည်းမဆုတောင်းဘူး तू रास्ते में जाता မင်းမတောင်းတော့ငါဘယ်လိုပေးရမလဲသားရဲ့ तू ना मंगला तो कैसे हम दे तारा के သူအရမ်းမဲ့ကလေးကအရမ်းရှော့ပြပါ तू लेको बहुत दे रहा အဲ့နဲ့သူပြန်ပြီးတော့မှတတိယလာတဲ့အခါမှာ होश आएगा ဆေးုံမှာဖြစ်နေတယ် हॉस्पिटल में သူချက်ချင်းမဲ့ဝုန်းတိုင်းထားတယ် हाल तो उठलू သူ့အဖေတွေကဆရာဝန်ကအောက်ဆီဂျင်တွေပါပေးထားတယ် और ये डॉक्टर रासन तो सांस ले खातिर အဲ့မှာဆရာဝန်ရှာအောက်ဆီဂျင်တွေပါဖြုတ်ပြီးသူထားပြီးတော့မှသူချက်ချင်းဆွတောင်းလာပဲ वो जो हाल तो उठ के प्रार्थना करे ဒီနေ့ लगा ချက်တော်ညီကောင်မများ आज प्यारे भाई बहनों တပတ်မကြပါဘူး एक हफ्ता ना သူ့ဖေကယာတိထူသွားတယ် अगर भाव ऊंचा စပြီးတော့မှသူကောင်းတယ်သူ့ဖေက मोटर हाल देखिला ယနေ့သူ့ကိုကားတင်ခေါ်ပါတယ် मोटर လမ်းမှာသွားနေရင်းနဲ့မှသူ့ကိုဘာလုပ်လဲဆိုတဲ့အခါမှာသူလိုချင်တဲ့ဆိုင်ကိုသွားပြီးတော့မှသူ့ကိုရပ်ပေးလိုက်တဲ့အခါမှာသူကောင်းတယ်ဝင်တယ် रास्ते में जाते हैं वो जब कीने के चाहते အဲ့ဒါလေယူပြီးပြောပြီးတော့မှအိမ်ကိုလာတဲ့အခါမှာ लेके घरे आए तो သူ့အမေရဲ့မောင်ကသူ့အတွက်ကိုငါ့ထူလေးစီးဖို့ဆိုပြီးတော့မှစပိန်လူလာပေးတာဖြစ်တယ် ओकर मामा का बोला के ओकरा आके खातिर साइकिल लेके आई ဟာလေလုယာဟာလေလုယာဆုတောင်းမှသာလေရမှာဖြစ်တယ် प्रार्थना करबो तबे मिली तहार မဆုတောင်းဘဲနဲ့ဘယ်မှာရမှာလဲ ना प्रार्थना करबो तो कहां से ဆု मिली တောင်းချက်မှာအဖြစ်ရှိတယ် प्रार्थना करबो तो उमे उत्तर ယေရှုကိုယ်တိုင်ကဆုတောင်းတဲ့သူအဖခမေးတော်ရှင်မှာ यीशु प्रभु खुद प्रार्थना कइले बार ယေရှုကိုယ်တိုင်ကမနဲ့အိယာထားပြီးတာနဲ့ဘုရားသခင်ရှင်မှာအိုးပရမေဆွေပိတာလို့ဆုတောင်းနေဖြစ်တယ် यीशु प्रभु खुद सवेरे उठ के परमेश्वर ဒီနေ့တနေ့ကြာလုံးကိုကိုယ်တော်တောင်းဝင်ယူပါ आज दिन भर के तू ဒီနေ့တနေ့ကြာလုံးကိုကိုယ်တော်ဦးဆောင်ပါ दिन भर हमारे साथ ဆိုပြီး रहो တော့မှသူဆုတောင်းဆက်ကတ်တယ်တဲ့ကျမ်းစာထဲမှာမာကုအခန်းကြီး1အငယ်35မှာရေးထားတာဖြစ်တယ် यीशु प्रभु सवेरे उठ के ऐसे प्रार्थना करते रहन အဲ့တော့တင်းအသက်တာထဲမှာဆုတောင်းခြင်းရှိဖို့လိုအပ်တယ် ता जीवन में प्रार्थना ရာသီဥတုအေးတယ် समय မ जाने နေ့ के ကပြန်မ बाद န်းတယ် काले हैरान हो के ငါခဏကြာရင်အလုပ်သွားရမယ် कल के देरी काम पे အဲ့ जाएगा တော့ငါမထခြင်းဘူး नहीं के उठेगा वहां လုံးလို့မရဘူး देखे करके ဖယားအတွက်ကိုစ조사ပြီးမတည့်ရက်ပြီးတော့မှစ조사ပြီးထားပြီးတော့မှကျွန်တော်ဆုတောင်းဖို့လိုအပ်တယ် भगवान खातिर उठ के आके प्रार्थना करे के जरूरी တ बा ချို့တွေဒီနေ့အိမ်ပြန်ကြမှာ और वो पता नहीं पूरा घरे जइया ဘယ်သူ सन မှနှိုးမဲ့လို့မရှိဘူး कोनो जगह वाला नहीं थे ဘယ်သူကမှလာပြီးတော့ဟေးထားလို့ပြောမှမဟုတ်တော့ဘူး आज कोनो ना के कह के ဒါပေမဲ့ဒီရပေါ်မှာဖယားကကြည့်နေမှာဖြစ်တယ် लेकिन ए पे भगवान देखिए သင်ရဲ့သစ္စာတရားကိုဖယားခင်ကြည့်မှာဖြစ်တယ် तार सच्चाई के भगवान ဟို देखिए မှာကျတော့ဖယားကြောင့်မှဆုတောင်းတယ်အိမ်ရောက်တော့မဆုတောင်းတော့ဘူး वो जो कलेसे में रहता प्रार्थना करता रहा घरे चल बोले စာရန်ကလည်းအရန်ကြိုက်တယ်အဲ့ဒီအခွင့်အရေးကို ये शैतान बहुत ही पसंद करेला သမီးအ बेटी ရန်ပမာဏတယ်သမီးရဲ့ बहुत ही हैरान हो မ गए နေ့ကလမ်းခီးတွေအရန်ချမ်းတာပဲ का रास्ता बहुत ही कठोर စွ रहे တ်စွတ်အိတ် सुत जोते နော်အိတ်အိမ်မှာဖြစ်တယ် सुते के कहे နော်အဲ့ဒီအချိန်မှာအခြေအနေတွေအမျိုးမျိုးတင်ကိုလာလိမ့်မယ် आ ओ घड़ी समय မ बहुत ချမ်းသာမှုတွေလာလိမ့်မယ် निरोग ना रहो ယနေ့တင် बहुत တက်တာထဲမှာအမျိုးမျိုးစုံစမ်းခြင်းတွေလာလိမ့်မယ် तार जीवन में बहुत မဆုတောင်းဖို့အတွက်တင်ကိုအမျိုးမျိုးလုံးပါ ना प्रार्थना करे खातिर ဒီသွားစရာတွေရှိတယ် तार
မဆုတောင်းနဲ့ not प्रार्थना करो နင်ချတော်ညီကောင်မများ आज प्यारे भाई အဲ့ချိန် बहनों တိုင်းတတိယလိုက်ပါဆရာပြောတဲ့စကားလေးတကော ओ घड़ी याद पार लो जो से आप ငါ့ကိုစာတန်ကလှဲ့နေပြီ हम के शैतान no ငါထပြီးဆုတောင်းမယ် ना हम उठ के प्रार्थना မျက်ရည်ချပြီးထပြီးဆုတောင်း आंसू गिरा के तब အဲ့ဒီချိန်မှာကော်ဖီပဲတောင်းမှရေပဲတောင်းမှကြိုက်တောင်းမျက်နှာတက်တစ်ခါတည်းထားပြီးတော့မှဘုရားကိုဆုတောင်းတယ်အဲ့ဒီစာတန်ကတရက်နှစ်ရက်မရသုံးရက်မြောက်နဲ့ထွက်ပြေးသွားမှတဲ့ ओ घड़ी चाय पी के चाय पानी पी के मुंह धो के प्रार्थना करो ओ घड़ी शैतान भाग जाए ချက်ကလေး၃ချက်ကိုပြောချင်တယ် तीन को कॉल चाहते नहीं နံပါတ်1သင်ဆုတောင်းတဲ့အခါမှာ पहला नंबर तू प्रार्थना करता रहता ဖယားထံကိုသင်ကိုနီးကပ်စေမှာဖြစ်တယ် भगवान के निकट जाइबा तू သင်ဖယားသင်ဆုတောင်းပြီးဆိုရင်သင်ကိုဖယားထံကိုနီးကပ်စေမှာဖြစ်တယ် तू प्रार्थना कर लगबा तो भगवान से निकट जाइबा तू နံပါတ်2သင်ဆုတောင်းတဲ့အခါမှာ दूसरा नंबर जब प्रार्थना करबा तो သင်ရဲ့နှလုံးသားထဲမှာငြိမ်သက်ခြင်းကိုဖျားပေးမှာဖြစ်တယ် तार हृदय में नु शांति मिली နံပါတ်3သင်ဆုတောင်းတဲ့အခါမှာ तीसरा नंबर ဖယားရဲ့တကူတော်ကသင်ပေါ်မှာတက်ရောက်လာမှာဖြစ်တယ် जब प्रार्थना करबा तो परमेश्वर के अनुग्रह तारा पे အာမင် आए ဟာလေလုယာသင်ဆုတောင်းတဲ့အခါမှာနံပါတ်1ဘာဖြစ်စေမလဲဖယားသခင်နဲ့နီးကပ်စေမယ် closing the relationship with God ဖယားသခင်ထံမှာဖယားနဲ့ဆက်သွယ်မှုနီးစပ်စေမှာဖြစ်တယ်အာမ पहला င် नंबर जब प्रार्थना करबा तो भगवान के नु निकट जाइबा तू နံပါတ်2သင်ဆုတောင်းတဲ့အခါမှာ दूसरा नंबर သင်နှလုံးသားထဲမှာပျော်ရွှင်မှုကိုပေးမယ်ငြိမ်သက်ခြင်းကိုပေးမယ် जब प्रार्थना करबा तो तार हृदय में नु शांति मिली နံပါတ်3သင်ဆုတောင်းတဲ့အခါမှာ तीसरा नंबर जब प्रार्थना करबा ဒီ तो နေ့သင်ရဲ့အသက်တာထဲမှာဘုရားသခင်ရဲ့တကူတော်ကအလုံးလုံးမှာဖြစ်တယ် तार जीवन में भगवान के अनुग्रह काम करे ။ personal လဲဆုတောင်းပါ अकेले में प्रार्थना करो ။ခေါ်လိုက်လဲဆုတောင်းပါ ग्रुप बना के ယ प्रार्थना နေ့ करो ဆုတောင်းခြင်းအပြင်ဘုရားသခင်တင့်တကားတွေကိုရိုက်ချိုးဖျက်ဆီးပြမှာဖြစ်တယ်။ hallelujah प्रार्थना करेंगे तो कवाड़ी तोड़ दी हाँ လောကထဲမှာသင်အသက်တာထဲမှာပိတ်နေတဲ့တကားတွေငွေကြေးပိတ်နေတဲ့တကားတွေငွေကြေးအခက်အခဲဖြစ်အောင်ငွေကြေးကောင်းချီးမင်္ဂလာကိုပိတ်နေတဲ့တကားတွေကျမ်းမာရေးအဖြစ်ပိတ်နေတဲ့တကားတွေသင်အသက်တာထဲမှာဘယ်တကားတွေကပိတ်နေတယ်လဲသင်ဆုတောင်းခြင်းအဖြစ်အဲဒီတကားတွေကိုရိုက်ချိုးကြရအောင် आ दुनिया में प्रार्थना करे से नु तार पैसा नहीं खे और निरोग नहीं खा ये सब के नु हटा दिए အာမင်ဟာလေလုယာယနေ့ထိုတကားတွေကိုပိတ်နိုင်တဲ့အရာတစ်ခုတည်းကိုပြောပါဆိုရင်အဲ့ဒီအရာကဆုတောင်းခြင်းပဲဖြစ်တယ်ဟာလေလုယာ आमीन ရောက်ခြင်းစီတိုင်းပေါ်မှာဖျားရှင်တာ၍ကောင်းချီးပေးပါစေ आमीन